ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີສຸຂຸສຸຄົນ ກໍສະຫວັດດີ. ເບິ່ງແດ່ ບໍ່ໄດ້ທາຫຍັງນີ້ ໜ້າແຫຼປີ້ໆ ຊິບໍ່ແຫຼຊິຈ້າ ບໍ່ໄດ້ທາຫຍັງ. ກ້ອງກໍກ້ອງສົດພ້ອມເດ້ ກ້ອງກໍກ້ອງສົດ ໄອໂຟນ ສັບຊິແຫຼ. ເອົາແສງ. ສະຫວັດດີຍາມເຢັນນະຄະພີ່ນ້ອງຄະ ມາຖາງຫຍ້າດ້ວຍກັນຈ້າ. ໜ້າຂ້ອຍແຫຼແຮງບໍ່ພີ່ນ້ອງ? ກ້ອງໄອໂຟນເນາະ ບໍ່ຄືກ້ອງໂອບໂປ ກ້ອງຫຍັງ ກ້ອງແຕ່ງນະຄະ ກ້ອງສົດນະຄະ ແຫຼກະແຫຼຕະຄະ ບໍ່ສົນໃຈຫຍັງຄະ. ຂໍແຄ່ເຮົາໄດ້ທຳໜ້າທີ່ຂອງເຮົາໃຫ້ມີຄວາມສຸກກໍພໍ ເລື່ອງຄວາມນີ້ ພໍໄປເທົ່ານັ້ນແຫຼະ ບໍ່ໄດ້ຕ້ອງການຄວາມລັກແລ້ວຈ້ະ ມີແຕ່ຄວາມລັກປອມໆ ມາດ້ວຍຜົນປະໂຫຍດລ້ວນໆ. ເຮົາຢູ່ໃນຮູບແບບຂອງເຮົາດີກວ່າ ທຳສວນໄປ ໄມ່ຕ້ອງຫ່ວງສວຍ ຢ່າງນ້ອຍກໍຍັງມີຕົ້ນໄມ້ມາ ເຮົາຢູ່ກັບມັນ ໃສ່ໃຈມັນ ສຸດທ້າຍມັນກໍໃຫ້ຜົນຜະລິດເຮົາ ເຖິງຂະໜາດຈະໄດ້ຄົງໄດ້ຂາຍໄດ້ກິນ ໄດ້ແບບ ໄມ່ມີອະໄລກິນກໍກິນຜົນລະໄມ້ໃນສວນເຮົາ. ໂພດແບບນີ້ປວກມັນອອກເລີຍ ດີກວ່າໄປໃສ່ໃຈຢ່າງອື່ນເນາະ ໃສ່ໃຈຄວາມລັກປອມໆ ຄວາມລັກທີ່ມານີ້ຫຼອກລວງ. ນາງຮັກກະປູກຕົ້ນໄອ້ອັນນີ້ພີ່ນ້ອງ ນາງຮັກກະປູກຕົ້ນອັນນີ້ແລ້ວ ປູກດອກດາວເຮືອງແລ້ວ ສີແດງເຄິ່ງໜຶ່ງ ສີເຫຼືອງເຄິ່ງໜຶ່ງ ເພາະວ່າມັນຊິມີດອກນ້ອຍໆສີແດງນະ ງາມ. ປີທີ່ແລ້ວທີ່ມັນຢູ່ໜ້າບ້ານນະ ແລ້ວກໍປູກດອກທີ່ເຫຼືອງເຄິ່ງໜຶ່ງ ສີແດງເຄິ່ງໜຶ່ງ ແລ້ວກໍຊິເຂົ້າໄປຖາງຫຍ້າເພື່ອໃຫ້ມັນແປນ ເພາະຕ້ອງການໃຫ້ຕົ້ນໄຊເກົາຫຼີມັນໃຫຍ່ໄວໆ. ການຊິໃຫ້ຕົ້ນໄຊເກົາຫຼີໃຫຍ່ໄວໆ ຕົ້ນໄມ້ໃຫຍ່ໄວໆ ເຮົາກໍຕ້ອງບໍ່ໃຫ້ມີຫຍ້າ ໃຫ້ບໍ່ມີຫຍ້າເນາະ. ໜຶ່ງ ໄມ່ມີຫຍ້າ ສອງ ໃສ່ປຸຍດີໆ. ເດ້ ນາງປູກກໍແບບວ່າ ພະຍາຍາມແບບວ່າ ບາດມັນໃຫຍ່ມາ ເຮົາກໍກ້ານມັນອອກມາຂ້າງນອກເນາະ ຮາກມັນເຂົ້າໄປຂ້າງໃນ ມັນກໍຊິໄດ້ກິນຝຸ່ນ ກິນປຸຍທີ່ມັນເຫຼືອອອກມາຈາກໄອ້ຕົ້ນໄຊເກົາຫຼີ ວ່າຕົ້ນໄຊເກົາຫຼີກຳລັງຂຽວ ກຳລັງແຕກ ຝົນນຳໆລົງມາ ຊິເອົາປຸຍມາໃສ່ໄຊເກົາຫຼີໃຫ້ມັນໃຫຍ່ໄວໆ ເພາະວ່າເຮົາຢາກໄດ້ກຳແພງຕົ້ນໄມ້. ຄັນຄົນມັກຕົ້ນໄມ້ຄືພັນລາເດ ແຄ່ໄດ້ເຫັນກໍມີຄວາມສຸກແລ້ວພີ່ນ້ອງ ແຄ່ໄດ້ເຫັນຜົນຜະລິດກໍມີຄວາມສຸກແລ້ວ. ນີ້ ແຄ່ໄດ້ເຫັນນາງກຳລັງປູກ ປູກຍາວໄປພຸ້ນ ຍາວໄປພຸ້ນ. ແຄ່ໄດ້ເຫັນຜົນ ເຫັນຕົ້ນໄມ້ມັນງາມ ເຫັນຜົນຜະລິດ ເຮົາກໍມີຄວາມສຸກເດ້ພີ່ນ້ອງ. ອີກໜ້ອຍເຮົາກໍໄດ້ກິນ ຄືພັນລານີ້ ປາໃນໜອງກໍມີກິນ ຕົ້ນໄມ້ກໍເລີ່ມເປັນອອກຜົນອອກໝາກແລ້ວ ໝາກຮອກໝາກຫຸ່ງກໍສ່ຳຊິກິນພີ່ນ້ອງເອີຍ. ກຳລັງເລີ່ມໄດ້ກິນສຸກ ມື້ກ່ອນເອົາໄປກິນໜ່ວຍໜຶ່ງ ໝາກສຸກ ໝາກຫຸ່ງສຸກ ນາງກໍໄດ້. ໄຊເກົາຫຼີກຳລັງສັ່ນ. ນີ້ຈ້ະ ໄຊເກົາຫຼີກຳລັງສັ່ນ. ຖ່າຍຂ້າງນອກໃຫ້ເບິ່ງ. ອີກປະມານ 1 ເດືອນ ເຮົາກໍຊິໄດ້ກຳແພງຕົ້ນໄມ້. ນາງປູກດາວເຮືອງໃສ່ຂອບເຕັມເບິດເລີຍເດ້ ສຸດຂອບນະ. ອີກ 1 ເດືອນ 2 ເດືອນ ເຮົາກໍຈະໄດ້ໄຊເກົາຫຼີ ໄດ້ກຳແພງຕົ້ນໄມ້ເໝືອນຂ້າງໃນ ເພາະເຮົາເລັ່ງມັນຢູ່ ເຮົາດູແລມັນດີ. ຕົ້ນໄມ້ຄັນດູແລມັນດີ ມັນກໍຊິໃຫຍ່ໄວພີ່ນ້ອງ. ແຕ່ພັນລາເປັນຄົນທີ່ແບບປູກຫຍັງແລ້ວນາງດູແລດີ ແບບນາງເປັນຄົນແພງຕົ້ນໄມ້. ແຕ່ວ່າຄັນມີຜູ້ໃດມາເຮັດມາຈັບມາຕັດເດ ນາງຄຽດແທ້ໃດ ນາງຮ້າຍແທ້ໃດ ເພາະນາງເປັນຄົນແພງຕົ້ນໄມ້. ຜູ້ໃດມາຈັບມາເຄຍມາຕັດມາຫັກຂອງນາງ ໂດຍທີ່ບໍ່ບອກບໍ່ກ່າວບໍ່ຄອຍ ນາງຮ້າຍເລີຍ. ນີ້ ປູກ ອັນນີ້ເປັນດອກສີເຫຼືອງ ຊື້ນແລ້ວປູກເຊົ້ານີ້ຊື້ນໄວ້ເນາະ. ປູກໃສ່ກະຝົນລິນນະ ປູກແລ້ວກະຊື້ນໂລດ. ຈັກໜ້ອຍມັນກະສັດເດ້ນີ້ ຈັກໜ້ອຍມັນກະຮາກມັນຍາວ ມັນໄດ້ກິນປຸຍ ໄດ້ກິນປຸຍນຳໄອ້ໄຊເກົາຫຼີນີ້ ມັນກະຊິງາມເດ້ບັດນີ້. ຂ້າງນອກກໍຈະເປັນສີເຫຼືອງໆເຕັມເລີຍ ຂ້າງໃນກໍຈະຂຽວ. ເຮັດໄປເພີນໆ ພີ່ນ້ອງ ບໍ່ເມື່ອຍດອກ ເຮັດໄປເລື້ອຍໆ ບໍ່ໄດ້ເລັ່ງ ບໍ່ໄດ້ລີບ ບໍ່ໄດ້ມີໃຜມາບັງຄັບ ບໍ່ໄດ້ຍົກໜັກ ເຮົາເຮັດໄປຕາມພາສາຂອງເຮົາ ເລື້ອຍໆ ເຫັນບໍ່? ສີຂຽວ ຕົ້ນໄມ້ນາງນະ ກຳລັງເລີ່ມເປັນສັກສວນ. ດຽວຂ້າງໜ້ານີ້ກໍຊິໄດ້ແຕ່ງເອົາຕົ້ນໝາກມ່ວງມາລົງ ກໍຊິເປັນສັກສວນອີກ. ແຕ່ຕົ້ນໝາກພ້າວນາງນະກຳລັງສັດເດີ. ປ້າ ຕົ້ນໝາກພ້າວມັນກຳລັງແບບ ມັນໄດ້ນ້ຳ ມັນໄດ້ກິນຝຸ່ນກິນຝຸ່ຍ ສັດປຸບໆຂຶ້ນ. ຕົ້ນພວກນີ້ກໍສັດຄືກັນ ເລີ່ມຂຽວເບິດແລ້ວ ແຕ່ນີ້ມັນບົ້ງມັນຫຼາຍ. ນີ້ນາງກຳລັງຖາງຫຍ້າໄປໄດ້ເຄິ່ງໜຶ່ງ. ຕົ້ນໝາກກ້ຽງ ກ້ຽງກໍກຳລັງເລີ່ມແຕກ. ແລ້ວເຮົາກໍຈະທຳທາງເດີນ ໂລຍຫີນອອກມາປະມານນີ້ ເຮົາກໍຈະທຳທາງເດີນຍາວໄປເລີຍ ເປັນທາງເດີນເລ່ນຊົມສວນ ເດີນຍາວມາ ກໍເດີນເຂົ້ານີ້. ໂອ້ຍ ສວຍ ກຳລັງຈະເປັນບ້ານສວນສົມບູນແບບ ພີ່ນ້ອງ ງາມບໍ່? ກຳລັງຊິສົມບູນແບບແລ້ວ ບ້ານສວນເຮົາ ມີຕົ້ນໄມ້ເຍີະໆ. ບ້ານສວນມັນກໍຕ້ອງມີຕົ້ນໄມ້ຫຼາຍໆເນາະ ມີຄວາມຂຽວຊຸ່ມຊື່ນ. ໄດ້ຍິນສຽງກົບສຽງຂຽດບໍ່ພີ່ນ້ອງ? ບັນຍາກາດບ້ານເຮົາ ຝົນຕົກລິນກັບບັນຍາກາດດີໆ. ຈັກອີ່ຫຍັງມາຫັກນະ. ອະໄລມາຫັກງ່າໄມ້ຂ້ອຍ. ມີແຕ່ມົດແດງ. ກັບພາບບັນຍາກາດໄວ້ສ່ຳນີ້ກ່ອນນະຈ້າພີ່ນ້ອງ. ຖອນຫຍ້າຕໍ່ກ່ອນ. ສະຫວັດດີຈ້າ.